ພາກັນເຮັດຫຍັງຄືຫຼາຍແທ້? ບໍ່ ມັນສີ່ຖົງບໍ່ນັ້ນ? ບໍ່ ສາມນີ້. ຜັກບິນບໍ່ໜຶ່ງມີບໍ່ຢູ່ນີ້? ອັນນັ້ນປາທູ 10 ບາດ ບໍ່ແມ່ນບໍ່? ຮະ? ຜັກບິນບໍ່ໜຶ່ງມີບໍ່ຢູ່ນີ້? ເກືອບປາກແຕກເລີຍ. ນີ້ 31. ກິນຫຍັງວະ? ງາມເຫັນໃຜເອົານີ້. ອໍ ໂຕ ເກີນແລ້ວ. ມື້ນີ້ພໍ່ຄ້າແຈກຟຣີຄັບ. ແມ່ນເຫລອ? ເອົາຫຍັງດຽວ 20 ບາດນະ. ຜ່າກໍບໍ່ເປັນດອກ ຜ່າ. ເອີ ນັ້ນແຫຼະ ເອົາເມືອໝົກມາແລງ. ເອົາ ຜູ້ໃດຊິເອົາເງິນ ເອົາວ່າ ມາໃຫ້ຊິມແດ່ ຜ່າ ມາຊິມແດ່ ຜ່າ. ເອົາ ຜ່າ ຖືກຈັບນຳກັນເດີ ເຂົາຈັບມາ. ເອົາແລ້ວ ເພິ່ນລາກມານະ ເວົ້າໄປແລ້ວ. ລາວເວົ້າແບບງ່າຍໆເລີຍ. ຖ້ວຍຈັກບາດຖ້ວຍນີ້? 20 ບາດ ກັນເດີລາວວ່າ. ສາມ ໂອ້ຍ ພວກພີ່ ໂອ້ ບໍ່ໄດ້ກິນດອກ. 15 ບາດບໍ່ນີ້? ແຕກກໍໄດ້. ເສຍແລ້ວ. ຂາຍສະເໝີຄື 10 ບາດ ຂາຍ ຢ່າພັນຖືກຫົວຂ້ອຍເດີ. ມັນໄດ້ບໍ່? ໄດ້ຢູ່ ເອົາແນ່ຕາ ມືຍາວນະ ມືໄອ້ສັດ. ໂອ້ ຈະບໍ່ໄກໆ ໄດ້ຢູ່ ເອົາລົດໄປແດ່ ເອົາລົດໄປທາງນັ້ນ. ເອີ ມັນຕ້ອງແບບນີ້ແຫຼະ. ມັນນ້ຳຫ່ຽວໝົດແລ້ວ. ບໍ່ໄດ້ດອກ ມັນຄືຂີ້ດິນແລ້ວ. ໂອ້ຍ ໃສ່ຊິເຊັດເອົານະ. ມັນຊິເປັນຫຍັງ ກະດາດມາ. ເອົາບໍ່ ເອົາໝາກໄມ້ໂລດ ມາ ມາ ຊິກິນນີ້. ຄື ໂອ້ ແກ່ ແກ່ ແກ່ໃສ່ໂລດ. ເອົານີ້ຜ່າ ມະພ້າວລັກມາ ລີ ລັກມາ. ຢ່າມາເຊັດເດ້. ເອົາ ເອົາ ເອົາມານະແມ່ ປໍ ມີແຕ່ໝາກແກ່ໆມື້ນີ້. ໄດ້ໃຫຍ່ໄປກໍໃຫ້. ນັ້ນເດ້ເພິ່ນ ກິນໄດ້ໄໝ ມາລອດ. ໝາກ 20 ບາດ ໝາກລະ 5 ບາດ. ແມ່ຕາ ວາງໄວ້ນີ້ແຫຼະ ກູຊິກິນເອງ. ຈັກແລ້ວ ຂ້ອຍໄດ້ຊິຖາມເຈົ້າວ່າເຈົ້າຂາຍໝາກລະຈັກບາດ? ໝາກລະ 5 ບາດ. ໝາກລະ 5 ບາດມື້ນີ້ ປ້າແມ່ນລີລັກມາອີ່ຫຼີເດ້. ແຕ່ເກົ່າຂາຍໝາກລະ 10. ຢ່າເວົ້າແຮງຫຼາຍ ເຂົາຊິໄດ້ຍິນ. ຊື້ມາໜ່ວຍລະບາດ. ເອີ ເອົາມາ ມາກິນ ເອົາໝາກໄມ້ມາ. ໂອ້ ໝາກອ່ອນໆແດ່ ໜ່ວຍລະ 10 ບາດ. ມາພາອີກໝາກໜຶ່ງ ພາອອກຊື່ໆເດີ. ມັນເນົ່າບໍ່? ບໍ່ຕ້ອງເຈາະ. ເອົານີ້ຊິມ. ບໍ່ແຊບ. ມັນບໍ່ແຊບນະ. ແຊບເບິດໂລດຈັກໜ້ອຍ ເບິດຊື່ໆວ່າ. ເອົາໄປ ເອົາແກ່ນມັນເອົາໄວ້ໃຫ້ໜ້າວັນໜ້າເດີ. ບາດນີ້ ເບິດແລ້ວ. ແຈກເຮັດຫຍັງ? ມຶງກິນຫຍັງມື້ນີ້? ເຈາະເດີ ໝາກນັ້ນນະ ບໍ່ຕ້ອງເຈາະ. ໃຜຈະໄດ້ຈັກໝາກແລ້ວ? ສອງນີ້ແລ້ວນີ້ ສອງນຳຂ້ອຍ. ເອົາມາອີກໜ່ວຍໜຶ່ງນະ. ມາໂລດໜ່ວຍໃດກະ ມາ 10 ບາດ 20 ບາດ. ຈັກບາດ? 20 ບາດ. ບໍ່ໄດ້ຊື້ໄດ້ໂລດນີ້ ຕູດຢ່າງດຽວ. ຕູ້ ມານີ້ພາໃຫ້ຂ້ອຍເດ້. ມາແລ້ວ. ເຈາະ ມັນບໍ່ໄດ້ເຈາະ. ໂອ້ ມາແກ່ເລີຍນະມື້ນີ້. ຂ້າເອົາເງິນໃຫ້ບັກຕາເດີ 10 ບາດນີ້. ໂອ້ຍ ພໍ່ຄ້າ ແມ່ ພໍ່ຄ້າ ພໍ່ຄ້າເອົາເງິນໃຫ້ບັກຕາເດີ ຈົນດຳ. ມື້ໜ້າເອີ້ນຊິລ້ຽງ. ໄປໂລດ ໄປໂລດ ໄປໂລດ. ເອົານັ່ງ ເອົາເລີຍ ບໍ່ຕ້ອງຜ່ານອີກ. ໄປໂລດເດີ ຕິດໜີ້ໄວ້. ເອົາເລີຍ ເອົາເລີຍ ຢາກຫຍັງກໍເອົາເລີຍ. ເອົາເລີຍ ຢາກຫຍັງກໍຈ່າຍ. ຈັບເອົາໂລດ ຈັບເອົາໂລດ. ເອົາມາເດີ ຊິວ່າເອງ. ແມ່ບໍ່ໄດ້ກິນເຂົ້າແລ້ວ ບັດນີ້ເຂົ້າໄປ ຄົນແຕ່ນອກພາບ. ເອົາເບິດ ເອົາໄວ້ເບິດຫັ້ນນະ. ໄປເມືອ ເມືອມັນ ຜ້າ ຜ້າກາງໃຫ້ຂ້ອຍເດ້. ເອົາມາແມ່ ຜ້າ ຢາກ